ܫܪܚ ܬܡܡܬܐ ܕܪܫܐ ܩܕܡܝܐ، ܡܫܟܚܬܐ، ܝܥܢܝ ܬܪܣܬܐ ܣܘܪܓܕܐ ܩܕܝܫܝܐ، ܐܣܩܢܐ ܘܣܘܪܓܕܐ ܩܕܝܫܝܐ، ܢܚܬܢܐ. ܕܪܫܐ ܕܚܫ ܠܗ، ܘܠܗܝ ܠܢ ܐܢܐ ܫܘܝܬ̈ܐ، ܛܠܒ ܠܗ ܡܢܢ ܡܐ ܦܠܛ ܣܘܪܓܕܐ ܩܕܝܫܝܐ، ܣܘܪܓܕܐ ܬܢܝܢܐ ܩܕܝܫܝܐ ܐܣܩܢܐ، ܘܬܢܝܢܐ ܩܕܝܫܝܐ ܢܚܬܢܐ. ܬܢܝܢܐ ܩܕܝܫܝܐ ܐܣܩܢܐ، ܡܐ ܐܡܪܢ ܫܘܝܘܬܐ ܩܕܡܝܬܐ ܡܬܒܚ ܠܗ ܐܟܐ، ܚܡܫܐ ܝܠܗ ܡܬܒܚ ܠܗ، ܘܚܪܬܐ ܐܢ ܟܬܒܢ ܗܕܟܐ، ܙܘ. ܐܘ ܡܪܐ ܠܗ ܣܘܪܓܕܐ، ܐܚܢܝ ܡܚܕܘ ܣܘܪܓܕܐ ܢܩܠܚ ܠܗ. ܒܣ بدل ܕܝܠܗܝ ܠܢ ܐܘܦܩܐܝܬ، ܕܝܠܗܝ ܠܢ ܐܘܦܩܐܝܬ ܐܚܢܝ ܒܥܒܕܚ ܠܗ ܥܡܘܕܐܝܬ. ܐܘܐ ܛܘܦܣܐ ܐܢ خطوة ܩܕܡܝܬܐ، ܦܣܘܩܬܐ ܩܕܡܝܬܐ ܗܕܟܐ ܒܥܒܕܚ. ܦܣܘܩܬܐ ܬܪܝ، ܡܐ ܒܟܬܒܚ؟ ܣܘܪܓܕܐ ܒܟܬܒܚ ܬܢܝܢܐ ܩܕܝܫܝܐ، ܩܕܝܫܝܐ. ܐܡܪܢܝ ܐܢ ܫܩܠܚ ܐܣܩܢܐ، ܠܐ؟ ܐܣܩܢܐ. ܫܘܝܘܬܐ ܩܕܡܝܬܐ ܡܬܒܢ ܐܟܐ. ܐܝ ܚܡܫܐ. ܘܚܪܬܐ ܡܓܡܢܝ. ܐܝܐ ܡܓܡܢܐ ܡܢ ܕܐܝܐ ܟܡܐ؟ 15، ܒܟܬܒܢ 15. ܐܝܐ ܡܢ ܕܐܝܐ 30، ܒܟܬܒܢ 30. ܐܝܐ ܡܢ ܕܐܝܐ 42، ܒܟܬܒܢ 42. ܐܝܐ ܡܢ ܕܐܝܐ 50، ܒܟܬܒܢ 50. إذن ܐܢܐ ܫܘܝܘܬ̈ܐ ܕܝܠܗܝ ܠܝ ܦܠܛ ܠܝ ܗܕܟܐ، ܦܠܛ ܠܗ ܐܘܐ ܣܘܪܓܕܐ ܕܝܢ. ܝܥܢܝ ܓܘ ܫܘܐܠܐ ممكن ܒܣ ܡܐ ܛܠܒ ܡܢܘܟܘܢ، ܝܗܒܠ ܠܘܟܘܢ ܐܘ ܣܘܪܓܕܐ ܘܛܠܒ ܐܫܟܚ ܬܢܝܢܐ ܩܕܝܫܝܐ ܐܣܩܢܐ. ܐܢܐ ܕܐܟܝ ܒܥܒܕܢܝ؟ ܒܣ ܫܘܝܘܬܐ ܩܕܡܝܬܐ ܡܬܒܢ ܘܚܪܬܐ ܡܓܡܢܐ ܡܢ ܕܐܝܐ ܡܬܒܢ ܐܟܐ، ܡܓܡܢܐ ܡܢ ܕܐܝܐ ܡܬܒܢ ܐܟܐ، ܡܓܡܢܐ ܡܢ ܕܐܝܐ ܡܬܒܢ ܐܟܐ، ܡܓܡܢܐ ܡܢ ܕܐܝܐ ܡܬܒܢ ܐܟܐ ܘܦܪܩ ܠܢ. ܐܘܐ ܝܠܗ ܣܘܪܓܕܐ ܬܢܝܢܐ ܩܕܝܫܝܐ ܐܣܩܢܐ. ܐܢ ܛܠܒ ܡܢܢ ܐܫܟܚ ܣܘܪܓܕܐ ܬܢܝܢܐ ܩܕܝܫܝܐ ܢܚܬܢܐ، ܕܐܟܝ ܦܠܛܚ ܠܗ ܬܢܝܢܐ ܩܕܝܫܝܐ ܢܚܬܢܐ؟ نفس ܕܐܢܐ ܢܩܠܚ ܠܗܝ ܗܕܟܐ ܥܡܘܕܐܝܬ. نفس ܕܐܢܝ ܢܩܠܚ ܠܗܝ ܥܡܘܕܐܝܬ. ܒܣ بدل ܕܐܣܩܢܐ، بدل ܕܐܣܩܢܐ، ܟܬܒܢ ܬܢܝܢܐ ܩܕܝܫܝܐ ܢܚܬܢܐ. ܢܚܬܢܐ ܕܐܟܝ ܝܠܗ؟ ܫܘܝܘܬܐ ܕܐܢ ܕܐܟܝ ܡܦܠܛ ܠܗ ܕܐܣܩܢܐ، ܟܡܐ ܦܠܛ ܠܗ ܫܘܝܘܬܐ ܐܚܪܝܬܐ؟ ܗܡ ܫܝܦܢܐ ܫܘܝܘܬܐ ܐܚܪܝܬܐ ܦܠܛ ܠܗ 50، ܠܐ؟ ܫܘܝܘܬܐ ܐܚܪܝܬܐ ܓܘ ܬܢܝܢܐ ܩܕܝܫܝܐ ܐܣܩܢܐ ܡܬܒܢ ܐܟܐ. ܕܐܢ ܕܡܦܘܠܛ ܠܝ ܐܣܩܢܐ، ܐܝܡܢ ܝܠܗ ܫܘܝܘܬܐ ܐܚܪܝܬܐ ܕܟܠܝܗܝ؟ 50 ܦܠܛ ܠܗ. إذن ܕܐܢ ܟܬܒܢ ܢܚܬܢܐ، ܫܘܝܘܬܐ ܕ50 ܟܬܒܢ ܩܕܡܝܐ. ܘܚܪܬܐ، ܕܐܢ ܕܐܟܝ ܐܡܪܐ ܐܣܩܢܐ ܘܐܟܝ ܐܡܪܐ ܐܘܐ ܡܓܡܥܚ ܠܗ ܡܢ ܕܗܘ ܕܒܘܫ ܠܬܚܬ. ܓܘ ܢܚܬܢܐ، ܐܘܐ ܒܥܒܕܚ ܠܗ ܒܣܪ ܕܐܘܐ. 50 ܒܥܒܕܢ ܠܗ ܒܣܪ ܚܡܫܐ، ܟܡܐ ܦܝܫܐ؟ 45، ܡܬܒܢ ܐܟܐ. 45. 45 ܒܣܪ 10، 35. ܙܘ 45 ܒܣܪ 10، 35، ܡܬܒܢ 35. ܐܢܐ ܟܠܝܗܝ ܒܣܪ. ܐܝ ܒܣܪ، ܒܣܪ. 70 ܐܝܟܐ ܦܝܫܐ؟ ܐܟܐ. 70 ܟܬܒܢ ܐܟܐ. ܐܘܐ ܒܣܪ 45، 35 ܒܣܪ 15، ܟܡܐ ܦܠܛܐ؟ 20. إذن ܐܝ 70 ܒܟܬܒܢ ܐܟܐ 20. 20 ܒܣܪ 12، ܟܡܐ؟ ܬܡܢܝܐ. إذن ܟܬܒܢ ܐܟܐ ܦܘܠܛܐ ܕܝܝ ܬܡܢܝܐ. ܐܘܐ ܝܠܗ ܣܘܪܓܕܐ ܕܝܡܐ ܬܢܝܢܐ ܩܕܝܫܝܐ ܢܚܬܢܐ. ܡܐ ܒܥܒܕܚ؟ ܩܕܡܝܐ ܓܪܓ ܗܪ ܦܠܛܢ ܐܣܩܢܐ ܩܕ ܝܕܥܢ ܫܘܝܘܬܐ ܐܚܪܝܬܐ ܟܡܐ ܝܠܗ، ܫܘܝܘܬܐ ܐܚܪܝܬܐ ܡܬܒܢ ܐܟܐ. ܘܚܪܬܐ ܒܥܒܕܢ ܒܣܪ. ܒܪܩܘܠ ܕܝܗ، ܗܫܝܪ ܗܘܝܬܘܢ ܙܘ ܓܘ ܐܣܩܢܐ ܥܒܕܚ ܠܗ ܟܘܢܫܐ ܕܝܗ. ܒܣ ܓܘ ܢܚܬܢܐ، ܐܝ ܫܘܝܘܬܐ ܕܝܘܚ ܡܬܒܠܗ، ܥܒܕܚ ܠܗ ܒܣܪ، ܟܬܒܚ ܠܗ ܐܟܐ. ܒܣܪ، ܟܬܒܚ ܐܟܐ. ܒܣܪ، ܟܬܒܚ ܐܟܐ. ܒܣܪ، ܟܬܒܚ ܐܟܐ. ܐܟܐ ܠܐ ܥܒܕܚ ܒܣܪ. ܕܐܢ ܛܥܐ ܠܝ ܫܘܝܘܬܐ ܐܚܪܝܬܐ ܒܟܠܚ. ܐܘܐ ܝܠܗ ܬܢܝܢܐ ܩܕܝܫܝܐ ܢܚܬܢܐ. ܕܝܗ ممكن، ܕܐܟܝ ܕܐܡܪܢ سؤال، ܒܣ ܛܠܒ ܐܫܟܚ ܬܢܝܢܐ ܩܕܝܫܝܐ ܐܣܩܢܐ ܝܢ ܬܢܝܢܐ ܩܕܝܫܝܐ ܢܚܬܢܐ. ܕܝܗ ܚܕ سؤال ܐܚܪܢܐ ممكن ܛܠܒ ܡܢܢ ܓܘ امتحان، ܪܫܘܡ ܟܦܝܦܐ، ܐܝܡܐ ܟܦܝܦܐ؟ ܟܦܝܦܐ ܩܕܝܫܝܐ ܐܣܩܢܐ ܝܢ ܟܦܝܦܐ ܩܕܝܫܝܐ ܢܚܬܢܐ ܕܐܢܐ ܫܘܝܬ̈ܐ ܕܝܠܗ ܝܗܒܠܢ. ܕܐܟܝ ܦܪܫܡܢ ܠܗ ܐܘ ܟܦܝܦܐ. ܐܚܢܝ ܩܕ ܥܒܕܚ ܠܗ، ܩܕ ܪܫܡܚ ܠܗ، مع الأسف ܐܡ ܫܝܦܢ ܢܚܬܐ ܐܢܐ ܡܫܡܕܝ ܐܣܩܢܐ، مجبور ܝܘܢ ܓܪܓ ܚܕܐ ܓܗܐ ܐܚܪܬܐ ܟܬܒܢ ܦܠܛܢ ܠܗ ܐܣܩܢܐ، ܣܒܒ ܪܫܡܚ ܠܗ. ܓܪܓ ܪܫܡܚ ܠܗ. ܡܢ 30 ܠ40، ܡܢ 30 ܠ40، ܗܘܠ ܗܝ، ܗܘܠ ܦܠܛ ܚܡܫܐ ܠܐ، ܘܡܢ 40 ܠ50، ܗܘܠ ܗܝܠܢ 10، ܡܢ 50 ܠ60، ܗܘܠ ܗܝܠܢ 15، ܘܡܢ 60 ܠ70، ܗܘܠ ܗܝܠܢ ܟܡܐ؟ 12، ܘܡܢ 70 ܠ80، ܗܘܠ ܗܝܠܢ ܬܡܢܝܐ. ܐܢ ܦܠܛܚ ܐܣܩܢܐ، ܕܝܫܝܐ ܐܣܩܢܐ، ܫܘܝܘܬܐ ܩܕܡܝܬܐ ܡܬܒܚ ܠܗ، ܘܥܒܕܚ ܠܗ ܝܬܝܪ ܕܘܐ. ܚܡܫܐ ܝܬܝܪ ܕܘܐ، 15. ܝܬܝܪ ܦܝܫܐ 30. ܝܬܝܪ ܦܝܫܐ 42. ܝܬܝܪ ܦܝܫܐ 50. ܕܝܐ ܐܘܐ ܐܝܬܠܢ ܐܣܩܢܐ، ܐܘܐ ܐܝܬܠܢ ܢܚܬܢܐ. ܙܘ ܫܘܝܘܬܐ ܕ50 ܡܪܢ ܡܬܒܚ ܠܗ ܐܟܐ ܐܝܡܢ ܦܠܛܚ ܢܚܬܢܐ. ܥܒܕܚ ܠܗ ܒܨܪ ܕܘܚ ܠܗ. ܕܝܐ ܐܢ طالب ܪܫܡ ܟܦܝܦܐ. ܙܘ ܚܕ ܫܘܝܘܬܐ، ܚܕ مطلب ܒܙܘܕܢܐ. ܐܢ ܛܠܒ ܠܗ ܪܫܡ ܟܦܝܦܐ ܕܝܡܐ ܘܕܐܣܩܢܐ. ܕܐܟܝ ܦܠܛܢ ܟܦܝܦܐ ܕܐܣܩܢܐ؟ ܫܘܝܘܬܐ ܓܘܪܬܐ ܡܢ ܕܗܘ ܡܬܚܐ، ܡܠܐ ܗܝܠܢ 30 ܗܠ 40، ܫܘܝܘܬܐ ܓܘܪܬܐ ܐܝܡܐ ܝܠܗ؟ 40. إذن ܐܘܐ ܬܚܒܢ، ܐܘܐ ܕܝܠܗ ܒܘܫ ܓܘܪܬܐ. ܟܠܝܗܝ ܝܠܗ ܒܘܫ ܓܘܪܬܐ. ܐܘܐ ܒܚܫܒܚ ܠܗ ܥܠ ܣܪܢܐ ܕX، ܘܐܘܐ ܩܕܝܫܝܐ ܐܣܩܢܐ ܒܚܫܒܚ ܠܗ ܥܠ ܣܪܢܐ ܕY. ܐܝܡܢ ܛܠܒ ܟܦܝܦܐ ܕܝܡܐ ܐܣܩܢܐ، ܒܚܫܒܢ ܫܘܝܘܬܐ ܒܘܫ ܓܘܪܬܐ ܒܬܚܒܢܐ، ܐܘܐ ܥܠ ܣܪܢܐ ܕX، ܘܫܘܝܘܬܐ ܕܩܕܝܫܝܐ ܐܣܩܢܐ ܦܐܫ ܥܠ ܣܪܢܐ ܕY. ܕܝܐ ܐܢ ܪܫܡܚ ܠܗ، ܐܢ ܪܫܡܚ ܠܗ ܐܘ ܣܘܪܓܕܐ، ܕܐܟܝ ܒܪܫܡܚ ܠܗ؟ ܐܡܪܚ ܟܡܐ ܫܘܝܬ̈ܐ ܫܩܠܚ؟ 10، 10، ܐܝ 10، ܐܢܐ 20، حسب ܝܗܘܬܐ ܕܝܠܗ ܗܝܘܠܢ، ܟܡܐ ܝܠܗ ܗܝܘܠܢ. ܐܟܐ 20، ܐܟܐ 30، 40، 50، 60، 70، 80، ܐܟܐ 90. ܐܢܐ ܝܗܘܬܐ ܕܝܠܗ ܗܝܘܠܢ. ܕܝܐ ܬܚܒܚ ܐܢܐ ܙܝ 5 ܘ15 ܐܦ ܐܢܐ ܓܪܓ ܥܒܕܚ ܠܗ عمودائي. إذن ܐܦ ܐܟܐ ܒܥܒܕܚ ܠܗ 5، 10، 15، 20، 25، ܗܠ ܟܡܐ ܐܝܬܠܢ؟ ܗܠ 50. إذن 30، 35، 40، 45، 50. ܐܢܐ ܐܘܐ ܒܘܝܢܐ ܕܝܢ ܕܐܟܝ ܒܪܫܡܚ ܠܗ. ܐܬܢ ܫܘܝܘܬܐ ܕ40 ܐܙܚ ܣܪܢܐ ܕX. ܫܘܝܘܬܐ ܕ40 ܐܝܟܐ ܝܠܗ ܢܦܠܐ؟ ܐܝܐ 40. 40 ܒܪܩܘܒܠ ܟܡܐ ܝܠܗ؟ 5. إذن ܒܫܩܠܢ 40 ܘܒܐܣܩܚ ܚܡܫܐ ܚܕܝܘܬ̈ܐ. ܚܫ ܠܝ 40 ܘܒܐܣܩܢ ܚܡܫܐ ܚܕܝܘܬ̈ܐ. ܐܝܐ 40 ܘܣܩ ܠܝ ܚܡܫܐ ܚܕܝܘܬ̈ܐ. ܕܝܐ ܐܘ ܚܕ ܢܘܩܙܐ. ܢܘܩܙܐ ܬܪܝ، 50 ܒ15. 50 ܒܐܙܚ، ܐܝܐ 50، 15 ܒܐܣܩܚ ܒܪܩܘܒܠ ܕܐܘܐ. ܓܪܓ ܥܒܕܚ مسطرة ܘبالضبط ܩܕ ܦܠܛ ܒܘܝܢܐ ܕܝܢ درست. ܐܝܐ 50 ܒ15. ممكن ܗܘܐ ܒܘܫ ܟܡ ܗܕܟܐ. ܕܝܐ 60 ܒ30. ܟܬܒܢ ܐܝܐ 60 ܘܒܐܣܩܚ 30 ܝܠܗ ܢܦܠܐ تقريبا ܐܟܐ. 60 ܘܒ30. ܚܪܬܐ 70، 42. ܐܝܐ 70 ܘ42 ܐܝܟܐ ܝܠܗ ܢܦܠܐ؟ ܐܝܐ 40 ܐܟܐ تقريبا. ܒܪܩܘܒܠ ܕܐܝܐ ܘܐܟܐ ܦܝܫܐ تقريبا ܗܐ ܐܝܐ 42. ܚܪܬܐ 80 ܒ50. ܐܝܐ 80 ܘ50 ܗܘܠܗ ܢܦܠܐ تقريبا ܐܟܐ. تقريبا ܗܘܠܗ ܢܦܠܐ ܐܟܐ. ܘܚܪܬܐ ܡܢܛܚ ܠܗ ܠܚܕܕܐ. ܐܘܐ ܝܠܗ ܟܦܝܦܐ ܕܝܠܗ ܛܠܒܐ ܠܗ ܡܢܢ. ܐܝܡܐ؟ ܟܦܝܦܐ ܐܣܩܢܐ. ܟܦܝܦܐ ܐܢ ܛܠܒ ܡܢܢ ܕܐܝܡܐ؟ ܐܘ ܕܩܕܝܫܝܐ ܐܣܩܢܐ. ܒܪܫܡܚ ܠܗ. ܐܝܡܐ ܫܘܝܘܬܐ ܒܫܩܠ ܠܝ ܩܐ ܣܪܢܐ ܕX؟ ܐܝ ܫܘܝܘܬܐ ܒܘܫ ܓܘܪܬܐ. ܫܘܝܘܬܐ ܒܘܫ ܓܘܪܬܐ ܣܪܢܐ ܕX. ܘܐܘܐ ܬܢܝܢܐ ܩܕܝܫܝܐ ܐܣܩܢܐ ܩܐ Y. ܐܘܐ ܒܘܫ ܓܘܪܬܐ ܣܪܢܐ ܕX، ܐܘܐ Y ܘܗܕܟܐ. ܐܝܡܐ ܫܩܠܢ؟ ܐܢ ܛܠܒ ܟܦܝܦܐ ܐܣܩܢܐ. ܐܢ ܛܠܒ ܠܗ ܢܟܬܢܐ، نفس ܕܐܝ ܕܝܘܚ ܥܒܕܐ ܠܗ، ܒܣ ܕܝܢ ܦܠܛ ܠܗ ܣܘܪܓܕܐ ܕܢܟܬܢܐ، ܒܫܩܠܢ ܫܘܝܘܬܐ ܙܥܘܪܬܐ، ܣܒܒ ܐܘܐ ܠܡܝܠܗ ܢܟܬܢܐ. إذن ܒܫܩܠܢ ܫܘܝܘܬܐ ܙܥܘܪܬܐ ܐܘ ܣܪܢܐ ܕX، ܘܐܟܐ ܬܢܝܢܐ ܩܕܝܫܝܐ ܢܟܬܢܐ ܣܪܢܐ ܕY. ܝܥܢܝ ܐܢ ܪܫܡܢ ܐܘܐ ܩܕܝܫܝܐ ܢܟܬܢܐ، ܒܫܩܠܢ 30، ܚܕ ܣܘܪܓܕܐ ܐܚܪܢܐ، ܗܐ، ܚܕ ܒܘܝܢܐ ܐܚܪܢܐ. ܒܫܩܠܢ 30، ܟܡܐ ܝܠܗ ܠܢ؟ ܒ50. إذن ܐܙܠܢ 30 ܒ50 ܫܘܝܘܬܐ ܐܟܐ. ܚܪܬܐ 40 ܒܚܙܚ ܟܡܐ ܦܠܛ ܠܗ. 30 ܒܟܡܐ ܦܠܛ ܠܗ. ܝܥܢܝ، ܡܫܡ، 50 ܒܟܡܐ ܦܠܛ ܠܗ. 60 ܒܟܡܐ ܦܠܛܐ. 70 ܒܟܡܐ ܦܠܛܐ ܘܗܕܟܐ. ܘܒܪܫܡܚ ܠܒܘܝܢܐ ܕܝܢ ܗܕܟܐ ܒܬ ܗܘܐ ܢܚܬܐ. ܝܥܢܝ ܦܝܫܐ ܟܦܝܦܐ ܡܢ ܠܥܠ ܠܬܚܬ. واضح ܝܠܗ ܢܟܬܢܐ؟ ܐܘܐ ܝܠܗ ܐܣܩܢܐ. ܐܝܡܐ ܫܩܠ ܠܝ؟ ܫܘܝܘܬܐ ܓܘܪܬܐ، ܘܐܘܐ ܬܢܝܢܐ ܩܕܝܫܝܐ ܐܣܩܢܐ. ܐܢ ܛܠܒ ܢܟܬܢܐ، ܒܫܩܠܢ ܫܘܝܘܬܐ ܙܥܘܪܬܐ ܘܬܢܝܢܐ ܩܕܝܫܝܐ ܢܟܬܢܐ. ܐܢ ܥܒܕܚ ܠܗ، ܝܥܢܝ، ܚܕ ܒܘܫ سريع ܘܙܥܘܪܐ. ܗܘܠ ܗܝܒܠܢ 30، إذن 10، 20، 30 ܒܐܙܠܢ ܒ50، ܐܘܐ ܐܟܐ. ܗܘܠ ܗܝܒܠܢ 40، 45، ܕܐܙܠܢ 40 ܘ45 ܒܨܠܚ ܒܫܠܬܐ ܐܟܐ. ܐܢ ܗܘܠ ܗܝܒܠܢ 50، 35، ܚܫ ܠܝ 50 ܒܘܫ ܗܘܕܐ ܘ35 ܒܘܫ ܟܘܦܐ. 60 ܒ20، ܐܝܐ 60 ܒ20. ܚܪܬܐ 70 ܒ8، ܐܙܠܢ 70 ܒ8 ܗܕܟܐ. ܘܒܥܒܕܚ ܠܗ ܟܦܝܦܐ، ܡܡܛܚ ܠܗ ܠܚܕܕܐ. ܐܘܐ ܝܠܗ ܢܟܬܢܐ. ܡܚܕܘܐ، ܐܘܐ ܝܠܗ ܐܣܩܢܐ، ܐܘܐ ܝܠܗ ܢܟܬܢܐ. ܓܘ ܐܣܩܢܐ، ܟܦܝܦܐ ܐܣܩܢܐ، ܐܕܢ ܛܒܩܢ ܪܫ ܕܗܘ ܣܘܪܓܕܐ ܕܐܣܩܢܐ. ܐܝܡܢ ܫܩܠܢ ܢܟܬܢܐ، ܟܦܝܦܐ ܢܟܬܢܐ، ܡܐ ܒܬ ܥܒܕܢ؟ ܛܒܩܢ ܪܫ ܕܐܝܡܐ؟ ܪܫ ܢܟܬܢܐ. ܐܝܡܐ ܫܩܠܐ ܩܐ ܫܘܝܘܬܐ ܕܐܣܩܢܐ؟ ܫܘܝܘܬܐ ܓܘܪܬܐ. ܐܝܡܐ ܫܩܠܐ ܩܐ ܢܟܬܢܐ؟ ܫܘܝܘܬܐ ܙܥܘܪܬܐ. ܐܘܐ ܝܠܗ ܛܠܝܒܐ ܡܢܢ ܩܕ ܪܫܡܚ ܠܗ ܣܘܪܓܕܐ. ܐܘܐ ܝܠܗ ܛܠܝܒܐ ܡܢܢ. ܕܝܐ ܐܢܐ ܟܠܝܗܝ ܡܛܠܒܐ ܠܚ ܙܘ ܗܕܟܐ ܫܘܐܠܐ ممكن ܛܠܒ ܡܢܢ، ܒܣ ܪܫܘܡ ܟܦܝܦܐ. ܟܦܝܦܐ ܐܢ ܐܣܩܢܐ ܐܢ ܢܟܬܢܐ. ܐܝܡܐ ܒܥܒܕܚ؟ ܒܪܫܡܚ ܩܕܡܝܐ، ܡܦܠܛܚ ܠܗ ܬܢܝܢܐ ܩܕܝܫܝܐ ܐܢ ܐܣܩܢܐ ܐܢ ܢܟܬܢܐ، ܘܚܪܬܐ ܒܪܫܡܚ ܠܗ ܣܘܪܓܕܐ ܘܡܡܛܚ ܠܗ ܟܦܝܦܐ، ܝܥܢܝ ܡܡܛܚ ܠܗ ܢܘܩܙܐ ܠܚܕܕܐ ܩܕ ܦܐܫ ܟܦܝܦܐ. ܕܝܐ ܒܕܪܚ، ܡܐ ܚܡܪܐ ܘܚܡܪܐ، ܡܫܟܚܬܐ ܕܡܨܥܝܐ، ܡܫܟܚܬܐ ܕܡܨܥܝܐ، ܟܡܐ ܐܘܪ̈ܚܬܐ ܐܝܬܠܢ؟ ܐܝܬܠܢ ܒܘܝܢܐܝܬ ܘܐܝܬܠܢ ܓܒܪܐܝܬ. ܡܫܟܚܬܐ ܕܡܨܥܝܐ ܓܘ ܕܐܢܐ ܟܢܘܫܝܬ̈ܐ ܐܝܬܠܢ ܬܪܝ ܐܘܪ̈ܚܬܐ، ܒܘܝܢܐܝܬ ܘܓܒܪܐܝܬ. ܐܡܪܢ ܩܕܡ ܦܠܛܢ ܒܘܝܢܐܝܬ، ܩܕܡ ܕܟܬܒܢ ܕܝܐ ܒܘܝܢܐܝܬ، ܓܪܓ ܡܬܪܣܚ ܠܢ ܣܘܪܓܕܐ ܩܕܝܫܝܐ ܐܣܩܢܐ. ܡܐ ܕܐܢܐ ܥܒܕܢ ܚܙܘ ܡܘܕܝ ܐܡܪܝ ܥܒܕܚ تركيز ܠܐܝܡܐ ܒܘܫ ܠܐܣܩܢܐ. ܥܕܢܐ ܕܛܠܒ ܡܢܢ ܣܘܪܓܕܐ، طبعا ܪܒܝ ܬܪܘܝ ܕܪܣܬ ܝܠܗ، ܐܣܩܢܐ ܗܘܐ ܢܟܬܢܐ ܟܠ ܡܢܕܝ ܕܪܫܡܚ ܕܪܣܬ ܝܠܗ، ܒܣ المهم ܚܕ ܡܢܝܗܝ ܪܫܡܚ. ܥܕܢܐ ܛܠܒ ܡܐ، ܛܠܒ ܡܢܢ ܐܫܟܚ ܡܨܥܝܐ ܓܘ ܕܐܢܐ ܚܕ ܟܢܘܫܝܬ̈ܐ، ܓܘ ܟܢܘܫܝܬ̈ܐ، ܠܐ، ܐܢܐ ܓܘ ܕܐܢܐ ܟܢܘܫܝܬ̈ܐ. ܥܕܢܐ ܕܝܗܒܠܢ ܗܕܟܐ ܡܢ ܡܬܚܐ ܗܕܟܐ ܗܠ ܐܟܐ، ܗܕܟܐ ܗܘܠܗ ܬܢܝܐ. ܥܕܢܐ ܕܝܗܒܠܢ ܟܢܘܫܬܐ ܘܝܗܒܠܢ ܬܢܝܢܐ، ܓܪܓ ܡܐ ܥܒܕܚ؟ ܦܠܛܚ ܬܢܝܢܐ ܩܕܝܫܝܐ ܝܢ ܐܣܩܢܐ ܝܢ ܢܟܬܢܐ. ܕܝܐ ܗܘܠ ܛܠܒܐ ܡܢܢ ܐܫܟܚ ܡܨܥܝܐ ܕܐܢܐ. ܡܨܥܝܐ ܕܐܢܐ ܓܪܓ ܩܕܡܝܐ ܐܡܪܢ ܪܫܡܚ ܣܘܪܓܕܐ. أول خطوة ܪܫܡܚ، ܥܒܕܚ ܡܬܪܣܚ ܣܘܪܓܕܐ. خطوة ܬܪܝ ܪܫܡܚ ܠܗ ܐܘ ܒܘܝܢܐ ܕܪܫܡ ܠܢ. ܦܣܘܥܬܐ ܕܬܠܬܐ، ܟܡܐ ܝܠܗ ܫܘܝܘܬܐ ܬܢܝܢܐ ܩܕܝܫܐ ܐܣܩܢܐ ܪܒܐ، ܐܝ ܕܝܠܗ ܒܘܫ ܓܘܪܬܐ ܡܢ ܟܠܝܗܝ، ܝܥܢܝ ܐܝ ܚܛܝܬܐ، ܐܝ ܐܚܪܝܬܐ ܕܟܠܝܗܝ. ܟܡܐ ܒܗܘܝܐ، ܐܝ ܐܡܪܚ ܠܗ F1، ܒܣ ܠܝܬ ܠܢ ܫܘܠܐ ܕܝܗ. ܟܡܐ ܒܗܘܝܐ، مثلا ܓܘ ܕܗܘ ܛܘܦܣܐ ܦܠܛ ܠܗ 50. ܥܒܕܢ ܦܠܝܚ ܥܠ ܬܪܝ، ܟܠܝܗܝ ܥܕܢܐ ܦܠܝܚܘܬܐ ܥܠ ܬܪܝ. ܦܝܫܐ ܟܡܐ؟ 25. ܐܝܕܢ ܐܘܐ ܣܘܪܓܕܐ، ܐܘ ܒܘܝܢܐ ܕܐܡܪܫܡܚ ܗܘܐ ܠܗ، ܐܘ ܒܘܝܢܐ ܕܐܡܪܫܡܚ ܠܗ، ܚܙܝ ܐܝܟܐ ܦܠܛ ܠܗ. ܐܘܚ ܪܫܝܡܐ ܝܠܗ، ܠܐ؟ ܐܬܚ ܒܐܡܪܚ 50 ܦܠܝܚ ܬܪܝ ܟܡܐ؟ 25. ܒܪܫܡܚ ܠܗ ܚܕ ܬܪܝܨܐ. ܚܙܝ ܐܝܟܐ ܝܠܗ 25؟ مثلا 5، 10، 15، 25. ܐܟܐ 25، ܐܝ ܦܝܫܐ 25. ܪܫܡܚ ܠܗ ܚܕ ܚܛܐ عدل. ܐܝܟܐ ܝܠܗ ܚܛܝܐ؟ ܓܘ ܕܗܘ ܢܘܩܙܐ. ܚܙܚ ܒܪܩܘܒܠ ܟܡܐ ܝܠܗ، ܗܘ ܝܠܗ ܡܨܥܝܐ. ܥܠ ܣܪܢܐ ܕX ܗܐ. ܒܪܩܘܒܠ ܟܡܐ ܒܗܘܐ، ܐܡܪܚ ܐܟܐ ܡܨܥܝܐ ܝܠܗ ܘܫܘܝܘܬܐ. ܡܠܚ ܡܦܠܛܐ مثلا 10، 20، 30، 40، 50 ܗܠ 80. ܚܙܐ ܒܪܩܘܒܠ ܟܡܐ ܦܠܛܐ، ܗܘ ܝܠܗ ܡܨܥܝܐ. ܐܝܕܢ ܕܝܐ نظرة سريعة ܕܐܟܝ ܒܥܒܕܚ ܦܠܛܚ ܡܨܥܝܐ ܠܟܢܘܫܝܐ، ܟܢܘܫܬܐ ܡܢ ܝܗܘ̈ܬܐ ܕܝܗܒܠ ܠܢ. خطوة ܩܕܡܝܬܐ، ܐܘܐ ܣܘܪܓܕܐ ܕܝܗܒܠ ܠܢ، ܥܒܕܚ ܠܗ عمودائية. ܘܡܦܠܛܚ ܬܢܝܢܐ ܩܕܝܫܐ ܝܢ ܐܣܩܢܐ ܝܢ ܢܚܬܢܐ. ܐܚܢܝ ܒܥܒܕܚ تركيز ܠܐܣܩܢܐ. ܟܬܒܢ ܠܗ ܐܘ ܣܘܪܓܕܐ. ܘܚܪܬܐ ܒܪܫܡܚ ܠܗ ܒܘܝܢܐܝܬ. ܫܘܝܘܬܐ ܕܐܘܐ ܥܠ ܣܪܢܐ ܕX، ܫܘܝܘܬܐ ܕܐܘܐ ܥܠ ܣܪܢܐ ܕY. ܟܠܝܗܝ ܢܘܩܙ̈ܐ ܡܡܛܚ ܠܗ ܠܚܕܕܐ ܒܟܦܝܦܐ. ܦܝܫ ܠܢ ܒܣ ܚܕ خطوة. ܐܝܡܐ خطوة ܝܠܗ؟ ܐܚܪ ܫܘܝܘܬܐ ܕܬܢܝܢܐ ܩܕܝܫܐ ܐܣܩܢܐ. ܟܡܐ ܝܠܗ ܠܢ، ܟܡܐ ܦܠܛ ܠܗ؟ 50، ܒܥܒܕܢ ܦܠܚ ܬܪܝ، ܦܝܫ ܠܗ 25. ܘܒܪܣܡܢ ܠܗ ܚܛܐ، ܡܢܢ ܗܙܪ ܐܝܟܐ ܝܠܗ ܢܦܠܐ 25، ܒܪܣܡܢ ܠܗ ܚܛܐ ܬܪܝܨܐ ܒܩܝܐ. ܐܝܟܐ ܒܩܛܥܐ ܐܘ ܟܦܝܦܐ، ܐܝܟܐ ܩܛܥ ܠܗ، ܓܘ ܕܗܘ ܢܘܩܙܐ ܝܠܗ، ܒܚܙܢ ܒܪܩܘܒܠ ܟܡܐ ܝܠܗ، ܚܙܐ X ܟܡܐ ܦܠܛܐ، ܒܐܡܪܚ ܡܨܥܝܐ ܝܠܗ ܐܝ ܫܘܝܘܬܐ. ܡܨܥܝܐ ܝܠܗ ܐܝܐ ܫܘܝܘܬܐ. ܐܝܐ ܝܠܗ ܐܘܪܚܐ ܕܡܐ ܡܫܟܚܬܐ ܡܨܥܝܐ ܓܘ ܡܐ ܝܗܒܠ ܠܢ ܝܗܘ̈ܬܐ ܡܟܘܦܫܐ ܓܘ ܟܢܘܫܝܬܐ. ܐܘܪܚܐ ܕܒܘܝܢܐܝܬ. ܐܘܪܚܐ ܕܒܘܝܢܐܝܬ ܝܥܢܝ ܐܘܚ ܪܣܡܐ ܠܗ ܗܕܟܐ. ܕܝܐ ܫܩܠܚ ܐܘܪܚܐ ܬܪܝ، ܫܩܠܚ ܐܘܪܚܐ ܕܬܪܝ. ܐܘܪܚܐ ܬܪܝ ܐܝܡܐ ܝܠܗ؟ ܓܒܪܐܝܬ. ܓܒܪܐܝܬ ܝܥܢܝ ܒܐܘܪܚܐ ܕܩܢܘܢܐ. ܩܢܘܢܐ ܐܝܡܐ ܐܝܬܠܢ ܡܫܟܚܬܐ ܕܡܨܥܝܐ. ܡܫܟܚܬܐ ܕܡܨܥܝܐ ܟܠ ܪܡܙܐ ܕܒܥܝܚ ܐܡܪܚ ܠܗ، ܒܣ ܡܐ ܪܡܙܐ ܕܝܗ M، median ܡܢ إنجليزي ܝܠܗ ܐܬܝܬܐ. ܐܝܕܢ ܪܡܙܐ ܕM ܟܡܐ ܦܠܛ ܡܨܥܝܐ، ܐܝܬܠܗ ܩܢܘܢ ܓܢܗ. ܐܝܬܠܢ ܟܘܢܫܐ ܕF1 ܒܪܫ ܬܪܝ ܒܨܪ F2 ܒܪܫ F3. ܒܣ ܩܕܡ ܕܐܘܐ ܕܟܬܒܢ ܠܗ ܐܝܬܠܢ ܬܪܝ ܡܢܝܢ̈ܐ. ܐܟܐ ܐܝܬܠܝ A ܝܬܝܪ ܘܐܟܐ ܐܝܬܠܝ ܥܦܦ L. ܙܘ ܟܬܒܢ ܠܗ ܐܢܐ F1 ܘF2 ܗܕܟܐ، ܗܪ ܩܢܘܢ ܓܪܓ ܚܦܙܚ ܠܗ. ܐܟܐ A ܒܣ ܝܬܝܪ ܝܠܗ ܡܐ ܒܝܢܝܗܝ، ܐܟܐ L ܒܣ ܥܦܦ ܝܠܗ ܡܐ ܒܝܢܝܗܝ. ܐܘܟܝ، ܕܝܐ ܡܐ معنى L ܘA ܘF1 ܘF2 ܘF3؟ ܐܚܢܝ ܐܡܪܢ ܥܒܕܚ تركيز ܠܐܝܡܐ ܬܢܝܢܐ ܩܕܝܫܝܐ ܐܣܩܢܐ. ܕܐܬܚ ܫܘܝܘܬܐ ܐܚܪܝܬܐ، ܫܘܝܘܬܐ ܐܚܪܝܬܐ ܦܝܫܐ F1. ܫܘܝܘܬܐ ܐܚܪܝܬܐ F1. ܦܗܪ ܟܠܝܗܝ ܕܝܚ ܡܓܡܠ ܠܗ ܠܦܕܥܬ ܕܐܘ ܪܡܙܐ ܟܬܒܢ، ܣܒܒ ܡܕܡ ܕܝܠܗ ܦܠܛܐ ܠܢ ܟܘܢܫܐ ܕܝܗ ܟܡܐ؟ 50. ܫܘܝܘܬܐ ܐܚܪܝܬܐ ܡܦܠܛܢ ܠܗ F، ܥܒܕܚ ܠܗ F1. ܘܒܕ ܐܬܚ ܚܙܚ F1، ܫܘܝܘܬܐ ܕܐܘܐ F1 ܥܒܕܚ ܠܗ ܦܠܚ ܥܠ ܬܪܝ. ܐܘܐ F1 ܦܠܝܚܘܬܐ ܥܠ ܬܪܝ ܟܡܐ ܦܠܛ ܠܗ؟ 25. ܒܚܙܢ ܐܘܐ 25 ܓܕܝܡܐ ܡܬܚܐ ܢܦܠ. ܕܐܘܐ ܬܢܝܢܐ ܩܕܝܫܝܐ ܐܣܩܝܐ. ܒܘܫ ܓܘܪܐ ܝܠܗ ܡܢ 5؟ ܗܐ. ܒܘܫ ܓܘܪܐ ܝܠܗ ܡܢ 30؟ ܗܐ. ܡܢ 15؟ ܗܐ. ܒܘܫ ܓܘܪܐ ܝܠܗ ܡܢ 30؟ ܠܐ. ܐܝܕܢ ܐܝ ܟܢܘܫܬܐ ܝܠܗ ܟܢܘܫܬܐ ܡܨܥܝܬܐ. ܦܓܪܓ ܡܘ ܥܒܕܢ؟ ܓܘ ܥܕܢܐ ܦܠܛܢ ܓܒܪܐܝܬ، ܡܦܠܛܢ ܠܝ ܟܢܘܫܬܐ ܡܨܥܝܬܐ. ܓܪܓ ܡܦܠܛܚ ܠܢ ܟܢܘܫܬܐ ܡܨܥܝܬܐ. ܟܢܘܫܬܐ ܡܨܥܝܬܐ ܡܐܝܟܐ ܥܒܕܚ ܠܗ؟ ܐܘܐ ܟܡܝܘܬܐ ܐܚܪܝܬܐ ܒܥܒܕܢܗ ܦܠܚ ܥܠ ܬܪܝ. ܦܠܛ ܠܗ 25. ܒܚܙܢ 25 ܒܘܫ ܙܥܘܪܬܐ ܝܠܗ ܡܢ ܕܐܝ ܫܘܝܘܬܐ؟ ܒܘܫ ܙܥܘܪܬܐ ܝܠܗ ܡܢ ܕܐܘܐ؟ ܠܐ. ܒܘܫ ܙܥܘܪܬܐ ܝܠܗ ܡܢ ܕܐܘܐ؟ ܠܐ. ܡܛܐ ܠܝ ܠܐܘܐ. ܒܘܫ ܙܥܘܪܬܐ ܝܠܗ ܡܢ 30؟ ܗܐ. ܐܝܕܢ ܐܝܐ ܝܠܗ ܟܢܘܫܬܐ ܡܨܥܝܬܐ. ܐܝܐ ܝܠܗ ܟܢܘܫܬܐ ܡܨܥܝܬܐ. ܡܐ ܒܩܢܢ ܡܢ ܟܢܘܫܬܐ ܡܨܥܝܬܐ؟ ܐܝܡܢ ܦܠܛ ܠܗ ܟܢܘܫܬܐ ܡܨܥܝܬܐ؟ ܐܝܐ ܕܝܐ ܡܐ ܒܩܢܢ ܡܢܗ؟ ܐܟܐ ܬܚܘܒܐ ܟܘܦܐ ܠܕܗܝ ܟܢܘܫܬܐ، ܦܐܫ ܚܫܝܒܐ ܐܝ. ܐܝܕܢ ܐܝ ܦܐܫ ܚܫܝܒܐ ܬܚܘܒܐ ܟܘܦܐ، 50. ܟܠܝܗܝ ܥܕܢܐ ܕܡܬܚܒܢ ܟܢܘܫܬܐ ܡܨܥܝܬܐ، ܓܘܒܠ ܐܘܐ ܬܚܘܒܐ ܟܘܦܐ ܕܝܠܗ ܒܫܟܡ ܒܚܫܒܢ ܐܝ. ܒܚܙܚ ܡܢ 50 ܗܠ 60 ܟܡܐ ܝܠܗ؟ ܝܥܢܝ ܐܢ 60 ܒܨܪ 50 ܟܡܐ ܦܠܛܐ؟ 10. ܐܝܕܢ L ܦܝܫܐ 10. ܐܝܡܐ ܐܚܪܝܬܐ ܐܝܬܠܢ ܦܝܫܐ F1. ܟܠܝܗܝ ܥܕܢܐ ܗܪ ܓܘܒܠ ܡܦܠܛܢ F1. F1 ܗܘܠܗ ܦܠܛ ܠܢ 50. F2، ܚܙܘܡܘ ܐܟܐ. ܡܠܢ ܦܠܛ ܠܗ ܐܘܐ ܟܢܘܫܬܐ ܡܨܥܝܬܐ. ܐܝܐ ܦܝܫܠܗ ܟܢܘܫܬܐ ܡܨܥܝܬܐ. F2 ܝܠܗ ܬܢܝܢܐ ܩܕܝܫܝܐ ܐܣܩܢܐ، ܬܢܝܢܐ ܩܕܝܫܝܐ ܐܣܩܢܐ ܠܕܗܝ ܟܢܘܫܬܐ ܕܝܠܗ ܩܕܡ ܡܢ ܕܗܝ ܟܢܘܫܬܐ ܡܨܥܝܬܐ. ܝܥܢܝ ܥܕܢܐ ܕܝܢ ܬܚܘܒܐ ܠܗ ܟܢܘܫܬܐ ܡܨܥܝܬܐ، F2 ܡܐܝܟܐ ܡܦܠܛܢܗ؟ ܡܐܟܐ. ܬܢܝܢܐ ܩܕܝܫܝܐ ܐܣܩܢܐ ܠܐܝܡܐ ܕܝܠܗ ܩܕܡ ܡܢܗ. ܟܢܘܫܬܐ ܡܨܥܝܬܐ ܡܬܚܒܚ ܠܗ ܘܒܫܩܠܢ F2، ܐܝ ܫܘܝܘܬܐ ܚܙܚ ܟܡܐ ܦܠܛܐ ܠܢ. ܐܝܕܢ F2 ܦܠܛܐ ܠܢ 15. ܦܝܫܐ ܠܢ ܐܝܡܐ ܐܚܪܝܬܐ F1 ܐܡܪܢ 50. F1 ܦܠܛ ܠܗ 50، ܐܝ ܫܘܝܘܬܐ. ܘܐܝܡܐ ܐܚܪܢܐ ܐܝܬܠܢ ܦܝܫܐ F3. F3 ܝܠܗ ܬܢܝܢܐ ܕܗܝ ܟܢܘܫܬܐ ܡܨܥܝܬܐ. F3 ܐܦ ܗܘ ܦܠܛ ܠܢ 15. ܬܢܢ ܚܕܐ ܓܗܐ ܐܚܪܬܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ ܕܐܟܝ ܡܦܠܛܚ ܠܗ ܩܢܘܢ ܓܒܪܝܐ. ܩܢܘܢ ܓܒܪܝܐ ܐܬܚ ܟܡܐ ܦܠܛ ܠܗ ܬܢܝܢܐ ܩܕܝܫܝܐ ܪܒܐ ܐܚܪ ܫܘܝܘܬܐ، ܫܘܝܘܬܐ ܐܚܪܝܬܐ ܟܡܐ ܦܠܛ ܠܗ؟ 50. ܥܒܕܢܗ ܦܠܚ ܥܠ ܬܪܝ. ܦܠܛܐ 25. 25 ܢܦܠܐ ܒܝܢ ܕܐܝܡܐ، ܒܘܫ ܙܥܘܪܬܐ ܝܠܗ ܡܢ ܕܐܝܡܐ ܫܘܝܘܬܐ؟ ܟܡܐ ܕܗܝ ܒܘܫ ܓܘܪܬܐ ܡܢ ܕܐܝܐ، ܐܝ ܠܐ ܚܫܒܢ ܟܢܘܫܬܐ ܡܨܥܝܬܐ. ܒܘܫ ܓܘܪܬܐ ܝܠܗ ܡܢ ܕܐܘܐ ܡܢܝܢܐ 15؟ ܗܐ. ܐܝܕܢ ܐܦ ܐܝܐ ܠܐ ܝܠܗ ܟܢܘܫܬܐ ܡܨܥܝܬܐ. ܒܘܫ ܙܥܘܪܬܐ ܝܠܗ ܡܢ 30؟ ܗܐ. ܐܝܕܢ ܐܝܐ ܝܠܗ ܟܢܘܫܬܐ ܡܨܥܝܬܐ. ܡܐ ܒܩܢܢ ܡܢ ܟܢܘܫܬܐ ܡܨܥܝܬܐ؟ ܐܘܐ ܫܘܝܘܬܐ ܕܝܠܗ ܒܫܟܡ ܐܡܪܢ ܐܝ. ܦܪܝܫܘܬܐ ܒܝܢ، ܦܘܪܫܢܐ ܒܝܢ ܕܐܝܐ ܘܕܐܝܐ ܟܡܐ ܝܠܗ؟ 60 ܒܨܪ 50، 10. ܐܝܕܢ L ܦܝܫܐ 10. ܡܐ ܐܚܪܢܐ ܡܢ ܕܗܝ ܟܢܘܫܬܐ ܡܦܠܛܢ؟ F3. ܐܝܐ ܦܝܫܐ F3. ܐܢܐ ܐܦ ܐܝ ܟܢܘܫܬܐ، F3 ܦܠܛܐ ܠܢ ܡܢ ܟܢܘܫܬܐ ܡܨܥܝܬܐ. ܡܐ ܐܚܪܢܐ ܒܩܢܢ؟ F2. ܐܝ ܐܝܡܐ ܝܠܗ F2؟ ܬܢܝܢܐ ܩܕܝܫܝܐ ܐܣܩܢܐ ܘܟܢܘܫܬܐ ܕܝܠܗ ܒܫܟܡ ܡܢܗ ܕܝܗ، ܒܣ ܚܕ ܕܪܓܐ ܒܘܫ ܟܘܦܐ ܡܢܗ. ܡܠܐ ܐܝ ܟܢܘܫܬܐ ܡܨܥܝܬܐ ܦܠܛܐ ܠܢ، ܕܐܬܢ ܬܢܝܢܐ ܩܕܝܫܝܐ ܐܣܩܢܐ ܕܝܠܗ ܩܕܡ ܡܢܗ. ܐܝܕܢ ܦܠܛܐ ܠܝ 15. ܘܕܝܗ ܒܫܪܚ ܠܗ ܟܠ ܚܕ ܕܪܓܐ، ܐܝ ܫܘܝܘܬܐ ܕܝܗ. ܐܬܚ ܕܐܡܪܚ M. ܫܘܦܐ ܕܐܝ ܟܡܐ ܦܠܛ ܠܗ؟ 50، ܐܦ ܐܢܐ ܒܟܬܒܢ 50. ܝܬܝܪ. ܫܘܦܐ ܕF1 50. ܦܝܫܐ 50 ܦܠܚ ܥܠ ܬܪܝ. ܐܝܐ 50 ܦܠܚ ܥܠ ܬܪܝ. ܒܨܪ. ܫܘܦܐ ܕF2 ܦܠܛ ܠܗ 15. ܐܝܕܢ 15. ܫܘܦܐ ܕF3 ܒܚܙܢ ܐܝܡܐ ܝܠܗ ܬܢܝܢܐ ܕܗܝ ܟܢܘܫܬܐ ܡܨܥܝܬܐ، ܐܦ ܐܟܐ ܗܘܠܗ ܦܠܛ ܠܝ 15. ܐܝܕܢ ܟܬܒܢ 15. ܥܦܦ. ܫܘܦܐ ܕL، ܡܐ ܐܝܬ ܦܘܪܫܢܐ ܒܝܢ ܕܐܢܐ؟ 10. ܐܝܕܢ ܦܝܫܐ L 10. ܘܒܬ ܐܬܚ ܡܨܥܝܐ ܦܝܫܐ 50 ܝܬܝܪ. 50 ܦܠܚ ܬܪܝ، 25. 25 ܒܨܪ 15، 10. ܒܪܫ 15. ܥܦܦ. 10. ܐܝܕܢ ܦܝܫܐ 50 ܝܬܝܪ. ܐܢܐ ܥܘܦܦܐ ܝܠܗ، ܐܝܐ ܒܘܬ ܕܐܝܐ ܟܡܐ؟ 100 ܒܪܫ 15. ܘܚܪܬܐ ܓܪܓ ܥܒܕܚ ܠܗ ܬܝܘܪܐ ܡܚ ܚܕܕܐ. ܐܢ ܒܥܝܚ ܙܐ ܥܒܕܚ ܠܗ، ܡܐ ܫܡܗ، ܥܒܕܚ ܠܗ ܓܕܡܐ، ܦܠܝܚܘܬܐ. 100 ܦܠܚ 15 ܟܡܐ ܦܠܛܐ؟ ܦܠܛܐ 6 point، 10 ܒܙܝܕܝ، 10 ܒܪܫ 15. ܥܒܕܚ ܠܗ ܒحاسبة ܟܡܐ ܦܠܛܐ ܘܚܪܬܐ ܡܢ ܓܡܥܚ ܠܗ ܡܢ ܕܐܝܐ. ܝܢ ܫܩܠܚ ܡܫܘܬܦܐ 15، 15 ܦܠܚ 15، ܦܠܚܐ 15 ܒܘܬ 50، ܟܡܐ ܦܝܫܐ؟ 750 ܝܬܝܪ 100 ܒܪܫ 15. ܦܝܫܐ 850 ܒܪܫ 15. ܐܘܐ ܝܠܗ ܡܣܥܝܐ. ܚܙܝ ܟܡܐ ܦܠܛܐ ܡܣܥܝܐ. 850، ܐܢ ܥܒܕܚ ܠܗ ܦܠܝܚܘܬܐ ܠ15، ܗܘܠܗ ܦܠܛܐ 56.6. 56.66. ܐܘܐ ܝܠܗ ܡܣܥܐ ܕܐܢܐ ܕܐܝܐ ܟܢܘܫܬܐ ܕܝܗܘܬܐ. ܡܣܥܝܐ ܕܐܝܐ ܟܢܘܫܬܐ ܕܝܗܘܬܐ. ܒܐܝܡܐ ܐܘܪܚܐ؟ ܐܘܪܚܐ ܬܢܝܢܐ ܩܕܝܫܝܐ، ܐܣܩܢܐ ܡܦܠܛܢܗ، ܒܣ ܡܐ ܡܦܠܚ ܠܝ ܩܢܘܢܐ ܒܓܒܪܐܝܬ، ܡܦܠܚ ܠܝ ܩܢܘܢ. ܐܝܐ ܝܠܗ ܩܢܘܢܐ ܕܓܒܪܐܝܬ. ܕܪܫܐ ܕܐܬܐ ܒܫܩܠܚ ܚܕ ܛܘܦܣܐ ܐܚܪܢܐ ܪܫ ܬܢܝ، ܪܫ ܩܢܘܢܐ ܕܬܢܝܢܐ ܩܕܝܫܝܐ ܐܣܩܢܐ، ܝܥܢܝ ܡܫܟܚܬܐ ܕܡܣܥܝܐ ܒܐܘܪܚܐ ܕܓܒܪܐܝܬ. ܡܫܟܚܬܐ ܕܡܣܥܝܐ ܒܐܘܪܚܐ ܓܒܪܐܝܬ. ܬܢܚ ܠܗ ܚܕܐ ܓܗܐ ܐܚܪܬܐ ܩܕ ܗܘܐ ܒܘܫ واضح. ܗܠ ܚܕ ܥܕܢܐ ܦܪܩܐ ܝܠܗ ܗܠ ܕܡܫܪܚ ܕܪܫܐ ܕܐܬܐ.